ହାଏ ଫ୍ରେଣ୍ଡସ୍, ଆଜି ପୁଣି ଆଉ ଗୁଟେ ନୂଆ ବ୍ଲଗ୍‌କୁ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ତ ଫ୍ରେଣ୍ଡସ୍, ଆଜି ବହୁତ ଦିନ ହେଲା ଭିଡ଼ିଓ ଆସିନି, ମାନେ ଯାହାକି ଆମେ ଘରେ ପହଞ୍ଚି ଯାଇଛୁ। ଆଜି 5 ଦିନ ହେଇଗଲା, କିନ୍ତୁ 5 ଦିନ ଭିଡ଼ିଓ ନାହିଁ ଆଉ। ମାନେ ଆସିକି ମୁଁ ପୁରା ବ୍ୟସ୍ତ, ସେ ଗାଡ଼ି ପଛରେ ବ୍ୟସ୍ତ, ଯାହାକି ଗାଡ଼ି ବି ଗୁଟେ କାଲି ଆମର ଆସିଲା, ଆସିକି ଧାନ କଟା ଷ୍ଟାର୍ଟିଂ ବି କରିଦେଇଛେ। ଆଉ ସେଇଥିପାଇଁ ଆସିକି ଆଜି 5 ଦିନ ଭିଡ଼ିଓ ଆଉ ହେଇପାରୁନି, ଯାହାକି ଆମେ ଘରେ ପହଞ୍ଚିଛେ। ଆଉ ଇଏ ଆମର ରଞ୍ଜୁ, ସେ ବି ଭିଡ଼ିଓ ବନେଇ ପାରୁନି, ମାନେ ତାଙ୍କ ଦେହ ଟିକେ ଅସୁସ୍ଥ ହେଲା କି। ଆଉ କୋଳି ଖାଉଛି ଆସି ଭାଇ। ମୁଁ ଖାଉନି, ସିଏ ଖାଇବ। ଆମ ପରି, ମାନେ ଆମ ବୁଢ଼ୀ ହେଲା, ଆମ ବୁଢ଼ୀ ତାର ଯାହା ହଉ ସବୁ ଗୁଡ଼ାକ ଦାନ୍ତ ଭାଙ୍ଗି ପକେଇଛି, ଆଗରେ ନାହିଁ, ଗୋଟେ ବି ଦାନ୍ତ ନାହିଁ, କବାଟ ସମାନ, କବାଟ ପଳେଇଛି। କେତେ କୋଳି ହେଇଛି ଦେଖ। ମାନେ ସକାଳୁ ସକାଳୁ ଆମେ ଉଠିକି ଆମ ବାଡ଼ି ଆଡ଼କୁ ଆସିଛେ ହେଲା କି। ଆମ ମାନେ ଏଇନା ମୋର ବି ଟାଇମ୍ ହେଇଗଲାଣି, ସେମାନେ ଏଇ ଡ୍ରାଇଭର ଉଠି ନା, ଡ୍ରାଇଭର ମାନେ ମୋ ନିଜ ସାନ ଭାଇ ହେଲା କି। ଡ୍ରାଇଭର ଉଠି ସେଠି ହେଲ୍ପର ହେଇଯିବ। ମୁଁ ହେଲ୍ପର ହେଲା, ମୁଁ ହେଲ୍ପର, ମୁଁ ଉଠିକି ଆଗୁଆ ରେଡ଼ି। ହେଲ୍ପର ମାନେ ଆଗୁଆ ଉଠନ୍ତି ନା, ଗାଡ଼ି ଫାଡ଼ି ସଫା କରିବ, କାଦୁଅ ଫାଦୁଅ ସଫା କରିବ। ତ ଫ୍ରେଣ୍ଡସ୍, ପ୍ଲିଜ୍, ଯେଉଁମାନେ ଆମ ଭିଡ଼ିଓକୁ ନୂଆ କରି ଆସନ୍ତି, ପ୍ଲିଜ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଆଉ ଭିଡ଼ିଓକୁ ଗୋଟେ ଲାଇକ୍ କରନ୍ତୁ। ଆଉ ତ ଚାଲନ୍ତୁ ଆଜିର ବ୍ଲଗ୍ ଆଡ଼କୁ। ମାନେ ମୁଁ ତ ଏଇନା ପଳେଇବି, ମାନେ ଏବେ ମୁଁ ଏବେ ପଳେଇବି, ରଞ୍ଜୁ ୟା ପରେ ଭିଡ଼ିଓ ବନେଇବ ହେଲା କି। ମୋର ପୁଣି ମୁଁ ଆସିବି ପୁଣି ଖାଇବା ଟାଇମକୁ। ମାନେ ଖାଲି ଖାଇଲା ବେଳେ ହିଁ ଆସିବ, ଆଉ ନୁହେଁ? ନା, ମୁଁ ଖାଲି ଖାଇଲା ବେଳେ ଆସିବି ହେଲା। ମାନେ 5 ଦିନ ଭିଡ଼ିଓ ଆସିପାରୁନି ଏଇଥିପାଇଁ, ମାନେ ମୁଁ ଆସିକି ପୁରା ବ୍ୟସ୍ତ ଗାଡ଼ି ପଛରେ। ମୋ ହାଲତ କେମିତି ହେଇଛି ଦେଖ। ସାହାଡ଼ା କୋଳି ଖାଉଛୁ କଟି ମା? ହାଁ? ମୁଁ ଆଉ ଜାଣିନି। ମତେ କହୁଛି ମୁଁ ଜାଣିନି। ହଁ, ସାହାଡ଼ା କୋଳି କେମିତି ହେଇଛି? ହଁ, କେତେ ହେଇଯିବ, ମାନେ ପୁରା ଗୋଟା ଗଛଟା। ଗୋଟା ଗଛଟା ପୁରା ହଳଦିଆ ହେଇଛି। ନା, ଭଲ ଲାଗେ। ମାନେ ଆସିକି ପହଞ୍ଚିଗଲେ ଭାରି ଭଲ ବାଇକ୍ ନେଇକି। ମାନେ ସେ ଏତେବେଳେ ଗଲା, ଚାଲିକି ଗଲା, ମାନେ ଦିନ ସାରା କୁଆଁ। ଖାଲି ଖାଇବା ଟାଇମରେ। ବର୍ତ୍ତମାନ ଯାଉଛି ମାଛ ଆଣତେ, ମାଛ ନାହିଁ ରୋଷେଇ ହବ। ଆଉ ମୁଁ ରୋଷେଇ କ'ଣ କରିବି? ମାନେ କିଛି ନାହିଁ, ରୋଷେଇ କ'ଣ କରିବି? ମାଛ ନ ଆଣିଲେ ରୋଷେଇ ହବ ନା? ସେ ବାଇକ୍ ନେଇକି ମାଛଟା ଆଣିକି ମାନେ ଦେଇଗଲେ ଯାଇ ଖରାବେଳେ ଆଇଲେ ଖାଇବାକୁ ମିଳିବ, ନହେଲେ ସେ ଇଏ କୁନ୍ଦୁରି ଫୁନ୍ଦୁରି ଖାଇବ। ଶାଗ ଭଜା, ନହେଲେ ଶାଗ ଭଜା ପଖାଳ। ହଁ, ତୁ କାଲି ମେଳା ଯାଇଥିଲୁ ତ? ଆମର ଏଇଠି କୁଞ୍ଜ ମେଳା ବସିଛି। ଶୁଣ, ଶୁଣ, ଆମର ଏଇଠି କୁଞ୍ଜ ମେଳା ବସିଛି। ସେ ଲିଟିଲ୍, ତୁ ବି ଯାଇଥିଲୁ? ଲିଟିଲ୍ ଯାଇଥିଲା, ଆଉ ଆମର ଗୁନୁ ଯାଇଥିଲା, ତା ବୋଉ ଯାଇଥିଲା, ତା ବାବା ସମସ୍ତେ ଯାଇଥିଲେ। ଆମର କିନ୍ତୁ ଯାଇନି, ସେମାନେ ଯାଇଥିଲେ। ଆମର ଏଠି ଫୁଲ ଗଛ କେତେ ଫୁଲ ହେଇଛି ସେଇଠି ଦେଖ। ଆମର ବାବୁ ଚାଲି ଆସିଲେ ମାଛ ନେଇକି। ମିଳିଲା ତ ନା ମିଳିନି? ହଁ, ଇଏ କ୍ୟାମେରା ରେଡି କରି। ନା, ନା, ମୁଁ ଭିଡ଼ିଓ ବନଉଥିଲି, ତମେ ଏମିତି ଚାଲି ଆସିଲ। ଶିଳା ମାଛ 600। ଇଏ ପଚା ମାଛ ମିଳୁନି ଠିକ ଯାକ ମାଛ, ଏଇ ମାଛ। ଦରିଆ ବନ୍ଦ ହେଇଛି। ମାନେ ଫିସିଂ ବନ୍ଦ, ଏଇ ମାଛ ଧରା ଡଙ୍ଗା ସବୁ ବନ୍ଦ ଏଇ 15 ପାଖରୁ, ମାନେ 1.5 ମାସ ବନ୍ଦ, ମାନେ ମାଛ ଯାଆଁଳ ଛାଡ଼ିବେ ହେଲା। ଏଇ ଯେ ମାଛ ମିଳୁନି, ଏତିକି ମାଛ ମିଳୁଛି, ଅବଶ୍ୟ ଆଜି ଶସ୍ତାରେ ମିଳୁଛି, 40 ଟଙ୍କା ହେଲା। 600 ଗ୍ରାମ। 40 ଟଙ୍କାରେ ତମେ 600 ମାଛ ଆଣିଛ କେନେ? ଆଉ 4 କିଲୋ। ଅଧିକା, 4 କିଲୋ, ଅଧିକା ଆଣ ହବନି। ମାଛ ଆଣିବି ହେଲା। ଅଧିକା ଆଣ ହବନି, ସବୁ ଭାଜି ଭାଜି ପକା, ଗରମା ଗରମ ପଖାଳ ଦିଟା ଖାଇଦେବା। ଖାଇଦେଇକି ଯିବ ତ? ନା। ଆଉ ରଖିମି, ଭାଜିକି ଆସିଲେ ଖାଇବ। ଦେଖିବା କ'ଣ କରାଯିବ। ଆଚ୍ଛା। ଏ ମୋ ବ୍ୟାଗ୍, ମୋ ବ୍ୟାଗ୍। ହଁ, ମାନେ ସେ ପାଠ ପଢ଼ିଦେବେ, ତା ବ୍ୟାଗ୍, ସ୍କୁଲ ବ୍ୟାଗ୍ ନେଇକି ପାଠ, ତା ବ୍ୟାଗ୍ ଆଣିକି ଦିଅ ରେ। କଟିମା କୁଆଡ଼େ ପଳେଇଗଲା କଟିମା। ଗାମଛା, ପାଣି ବୋତଲ ଆଉ ଛତା। ତମର କି VIP ଦେଖ, ଆମର ଟାଇଗରକୁ ଦେଖ, ମାନେ ସେ ଚେୟାର ଉପରେ କେମିତି ବସିଯାଇଛି। ଆଉ ଗୋଟେ ପାଇଛି ଯେମିତି କହିଲା, ଆଉ ଗୋଟେ ମିଳିଛି, ମାନେ ଗୁଡ଼ ଫୁଡ଼ ମେଲି ଦେଇକି ଶୋଇଛି ଏକାବେଳେ। ତମେ ଗଲ? ଚିହ୍ନେନି ନା। ନା, ତମେ ଘରେ ନଥିଲେ ତମକୁ ଚିହ୍ନିବ କାଢୁ। ମାନେ ଏଇ ଧଳା ମନ୍ଦାରଟା ମାନେ ଫୁଟିନି, ଆଉ କିଛି ଟାଇମ୍ ମାନେ 8ଟା 9ଟା ହେଲେ ଯାଇକି ଫୁଟିବ। ମାନେ ବର୍ତ୍ତମାନ ବି କଢ଼ ଅଛି, ମାନେ ଫୁଟିଗଲେ କେତେ ସୁନ୍ଦର ଦେଖାଯିବ। ମାନେ ସବୁ ଗଛ ନାଲିଆ ମନ୍ଦାର, ଧଳା ମନ୍ଦାର, ଘିଅ ମନ୍ଦାର, ଆମର ସବୁ ହେଇଛି। ମାନେ ଧାନ ପାଚି ଯାଇଛି, ଆମର ଖଳାକୁ ବି ଅଲରେଡ଼ି ବିଡ଼ା ଚାଲି ଆସିଛି। ମାନେ କମ୍ ଆସିଛି ଏବେ କଞ୍ଚା କଞ୍ଚା। ଏବେ କି ଧାନ କି ବହୁତ ସରୁ ହେଇଛି, କେତେ ସୁନ୍ଦର ହେଇଛି ଧାନ ଦେଖ, ପୁରା ସରୁ ସରୁ। ମାନେ ସେ ଯାଇଛନ୍ତି ଯୋଉ, ଆସିଲେ ଖାଇବେ, ମାଛ ରାନ୍ଧିବାକୁ ପଡ଼ିବ। ମାଛ ରାନ୍ଧି ସାରିଲେ ଯାଇକି ସେ ଆସିଲେ ପଖାଳ ଖାଇବ, କାହିଁକିନା ମାଛ ଆଣିକି ଦେଇଛି ନା, ମୁଢ଼ି ଆଉ ଖାଇବନି ଆଜି। ସେ ଆସିଲେ ପଖାଳ ଖାଇବ। ମାଛ କେଳେଇବି ଏବେ, ରୋଷେଇ କରିବି। ମାଛ ଆମର ନିଆହେଇଛି, ପୁଣି ବିକତେ ଆସିଛି ବୋଲି ପୁଣି ମାଛ ନିଆ ହେଲା ଦେଖ। ମାନେ ଚିଙ୍ଗଡ଼ି ମାଛ, ଚିଙ୍ଗଡ଼ି ମାଛ ଛାଡ଼ି ଦଉଛି, ଚିଙ୍ଗଡ଼ି ମାଛ ଛାଡ଼ି ଦଉଛି। ଆହୁରି କିଏ ନବ ତ? ଆଉ ଜଣେ ନବ। ଦିଦି, ତମ ନବ ତ? ନାଚ ସରିଗଲା ତୋର? ନାଚ ସରିଗଲା। ସେ ଡ୍ୟାନ୍ସ ଶିଖିବା ପାଇଁ ଯାଇଥିଲା। ସେଟା କ'ଣ ଆଣିଲୁ ଦେଖେ? ପଇସା କେତେ ଥିଲା? ସେ ଯେ 10 ଟଙ୍କା ନେଇଥିଲୁ। ଏ, କଣ କଣ ଆଣିଛ? ଏଇଟା 2 ଟଙ୍କା, ଏଇଟା ଟଙ୍କେ ଟଙ୍କେ, ହଁ। ଏଇଟା 5 ଟଙ୍କା, ଆଉ କେତେ ଟଙ୍କା ତାନେ ହେଲା କହ? ଆଉ 10 ଟଙ୍କା ହବ। ଆଉ ଟଙ୍କେ ହଉଛି, ଆଉ ପାଖ ଦେଇଛି। ପାଖ ଦେଇଛି। ସେ ହଜମିଲା କାହା ପାଇଁ ଆଣିଛୁ? ତମ ପାଇଁ। ମୋ ପାଇଁ? ଯାହା ହଉ, ଯାହା ହଉ, ମୋ ପାଇଁ ଗୋଟେ ହଜମିଲା ଆଣିକି ଦେଇଛି ଆଉ। ଏଇଟା ହଉଛି ଭାଇ ପାଇଁ। ସେଟା ଭାଇ ପାଇଁ? ଏଇଟା ହଉଛି ମା। ତୋର। ହଁ। ସେ ନାଚ ପ୍ରାକ୍ଟିସ୍ କରିକି ଚାଲି ଆସିଲା। କେମିତି ତେଙ୍ଗେ ତେଙ୍ଗେ କଲୁ, କର ଦେଖେ। ଗୋଟେ ଏଲକା। କେମିତି କର, କେମିତି କର? ତେଙ୍ଗେ, ତେଙ୍ଗେ। କାହିଁ ତୋର ତ ଆଣ୍ଠୁ ହଲୁନି? ଆଣ୍ଠୁ ହଲି କେମିତି କରୁ କର। ତେଙ୍ଗେ, ତେଙ୍ଗେ। ଏମିତି? ଆଚ୍ଛା। ଆଚ୍ଛା। ଆମ୍ବ ଖରା ହେଇଛି ନା? ଆମ୍ବ, ଓହ, ତୋଫାନ ନାଇଁ, ଲାଳ ଗଳି ଗଲାନି। ଏଇ, ନେଇ ପଳେଇଲା, ତୋଫାନ ଗୋଟେ ନେଇ ପଳେଇଲା ଆମ୍ବ ଦେ। ମୁଁ ଦେଖିଛି, ସେ ନେଇ ପଳେଇଛି ଗୋଟେ। ଆରେ ଆମ୍ବର। ସେ ଇଂଲିଶ ଗୋଟେ ତୋତେ ଗାଇ ଦେଇଥିଲା, ଦେଖ। You are a bloody. ମତେ ଗୋଟେ ଦେ, ମତେ ଗୋଟେ ଦେ, ତୋଫାନ, ତୋଫାନ ଦେ, ତୋଫାନ। ତୋଫାନ ଦେ, ତୋଫାନ, ତୋଫାନ, ମତେ ଗୋଟେ ଦେ, ମତେ ଗୋଟେ ଦେ। ନା। ଦେ ମତେ ଗୋଟେ। ଏଇଟା ତୁ ଲୁଚିକି ଆଣିଥିଲୁ ତ? ନା, ଆଉ? ଚାରିଟା ଦେଇଥିଲା, ମୁଁ ଚାରିଟା, ଦିଟା ଦେଇଛି, ମୁଁ ଆଉ ଦିଟା ରଖିଛି। ଦିଟା କାହିଁ ଦେଲୁ କି? ତୋ ମାକୁ ଦେଇଥିଲୁ ଯେ? ନା, ମାକୁ ଦେଇନି ତ? ନା। ଏଥିରେ ତୁ ରଖିଦେଇଛୁ ତ? ହଁ। ହଉ ଦେ। ତୁ ସେ ପଲଙ୍କ ଉପରୁ, ଏଇ ଗରମରେ ସେ ପଲଙ୍କରେ ଗୁଦୁରି ସବୁ କିସ କରୁଛୁ? ନା, ଥାଉ, କାଲକି ଖାଇବି। ହଁ, ମତେ ଦେ, ମୁଁ ଲୁଚେଇକି ରଖିଦେବି। ନା, ମୁଁ ବି ଲୁଚେଇ ରଖି। ମୁଁ ଖାଇମିନି, ମୁଁ ଖାଇମିନି। ନା, ତୁ ଖାଇବୁ କେମିତି? ତୁ କାହାକୁ ଶୁଙ୍ଘିବୁ ରଖିଦେବି। ସେ ଖାଲି ଶୁଙ୍ଘିକି ରଖିଦବ। ସକାଳ ପୁରୁ ଯୋଉ ଯାଇଥିଲେ ବିଲକୁ, ମାନେ ଗାଡ଼ି ପାଖକୁ, ତାଙ୍କ ହାଲତ ଦେଖ, ପୁରା ଖରାରେ କେମିତି ବ୍ଲାକ୍ ପଡ଼ିଛି। ଆସିଲା ଗାଧିବା ପାଇଁ, ଟ୍ୟାପରେ କିନ୍ତୁ ପାଣି ନାହିଁ। ନା, ଟ୍ୟାପରେ ପାଣି, ଗାମଲାରେ ବାଲ୍ଟିରେ ଅଛି, ସେଇଥିରେ ଗାଧିବୁ କହ। ଏ ଭାଇ, ଧାନ କାଟିବା କଣ? ତାଙ୍କ ମୁହଁକୁ ଦେଖ କେମିତି ଦେଖା ଯାଉଛି। ମାନେ ଗାଡ଼ି ଫସିଗଲା, ସକାଳ ପୁରୁ ଯାଇକି ଧାନ କାଟିବା କଣ, କାଦ କାଟୁଛେ। ମାନେ ଆଜି ଠିକ ପରିଶ୍ରମ କରିଛ ମାଟି ତାଡ଼ି ତାଡ଼ି ପାରିଲେନି, ଆଉ ଲାଷ୍ଟରେ ଜେସିବି ଖୋଜିବା, ଆଉ ଜେସିବି ନହେଲେ ସେ ଗାଡ଼ି ଉଠେଇ ହବନି। ଆଜି ଠିକ କାମ କରିଛନ୍ତି। ତାଙ୍କ ମାନେ ଫେସ୍ ଦେଖିଲାରୁ, ମାନେ ତାଙ୍କ ଫିଗର ଦେଖିଲାରୁ ଜଣା ପଡିଯାଉଛି। ହଁ। ଗାଧେଇକି ଆସ, ଭାତ ଖାଇବ। ସକାଳ ପୁରୁ ମାଛ ଆଣି ଦେଇକି ଯାଇଛ, ପଖାଳ ଖାଇବ କହିକି ଯାଇଛି। ମାଛ ଆଣି ଦେଇକି ଯାଇଛି, ମୁଁ ତ କାଦ ତାଡୁଛି ବିଲରେ। କାଦ ତାଡ଼ି ତାଡ଼ି ହେଇନି, ପାରିଲେନି, ଉଠେଇ ପାରିଲେନି। କଣ ଦେଖେଇବି କହ? ଠିଆ, ଠିଆ। କଣ ଦେଖେଇବି ତତେ? ତେଙ୍ଗେ, ତେଙ୍ଗେ, ତେଙ୍ଗେ। ଇ ମା, କଣ ସେଠି? ମା, ସେ ସଲି କାଢିଛୁ କେନ? ହେଇ, ଗାଳି ଖାଇବୁ ର ତୁ, ଗାଳି ଖାଇବୁ, ମା ହେଇ ଆସୁଛି। ନା କଣ ହବ କହ? ଅନ୍ନପ୍ରାଶନ ପାଇଁ ଯିବ ଆଉ। ଅନ୍ନପ୍ରାଶନ ପାଇଁ ଯିବ? ହଁ। ସେଇଥିପାଇଁ ଆମର ମାଳ ତିଆରି ହଉଛି। ହଁ। ଆଉ ଡୁଳ ତିଆରି ହଉଛି ତ। ଆଉ ମାଳ ବି ତିଆରି ହଉଛି, ଘଟଣା କିନା ଦବ କହୁଛ? ଫୁଲ ଦିଟା ଆଣିକି, ଦିଟା ଏଇ ଧଳା ଟଗର ଫୁଲ ଆଣିକି କରିଦେ। ଧଳା ଟଗର ଫୁଲ, ଲିଜା, ଗଛକୁ ଚଢ଼। ତୁ ଗଛ ଉପରକୁ ଚଢ଼, ମୁଁ ବଢ଼େଇବି ପାଛିଆ। ଆଉ ମୁଁ ମାଙ୍କଡ଼ ହେଇଯିବି ଆଉ। ମାଙ୍କଡ଼ ହେଇ ଆମର ତୋଫାନ ପଇସା ଇନକମରେ ଲାଗିଛି। ତୋଫାନ, ଗୋଟେ ଜାଲ ଛାଚିଦେଲେ 10 ଟଙ୍କା ତ। ତ ଆଜି 10 ଟଙ୍କା ହବ, ତାହେଲେ ମେଳା ଯିବୁ। ସେ ଯେ ଗୁନ୍ଥୁଛି, ବୁଢ଼ା ପଡ଼ିଯିବ। ବୁଢ଼ା ପଡ଼ିଯିବ ନୁହେଁ। ଇଂଲିଶରେ କଥା ତ। ମୁଁ ଜାଣେ, ମତେ ଟିକେ ଇଂଲିଶ ଶିଖେଇ ଦେବୁ ତ। ତେବେ ମାନେ ମୁଁ ଭିଡ଼ିଓ ବନେଇବାରେ ବ୍ୟସ୍ତ, ସେ କିନ୍ତୁ ତୁଳି ଏତିକ ଫୁଲଟା କିଛି ଦେଇକି ଆହୁରି ଖାଲି ଇଂଲିଶରେ କଥା ତାଙ୍କର ଚାଲିଛି। ହଁ। ତ ଫୁଲ ତୋଳିଲା ପରେ ଇଂଲିଶରେ କଣ ଗୋଟେ କହ। କହ। ହଁ। Plucking the flowers. ଆଚ୍ଛା, ଏଇଟା ଇଂଲିଶରେ ତ? ମୁଁ ଇଂଲିଶ ଟିକେ କମ୍ ଜାଣିଛି, ତୁ ଯାହା କହିବୁ ମୁଁ ମିନ୍ସ ମୁଁ ଗଛରୁ ଫୁଲ ତୋଳୁଅଛି। କେମିତି କହିଲ ତ କାକି? କହିଲା, ହଁ, ଗଛର ଫୁଲ ତୁଳି। ସେଇଟା ନ୍ୟୁ ଇଂଲିଶ। ହଁ, ନ୍ୟୁ ଇଂଲିଶ। ତୁ ଗଛ ଚଢ଼ିବୁ? ମୁଁ ଗଛ ଚଢ଼େ, ଫୁଲ ତୋଳି। ତୁ ମାଙ୍କଡ଼ ନାଇଁ ସବେ। ମା। ତେଙ୍ଗେ ତେଙ୍ଗେ କହିନି, ତେଙ୍ଗେ ତେଙ୍ଗେ ମାଙ୍କଡ଼। ତେଙ୍ଗେ, ତେଙ୍ଗେ, ତେଙ୍ଗେ। ଏ ଦେଖ, ତେଙ୍ଗେ, ତେଙ୍ଗେ, ଚାଲ, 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 ଚାଲ। ତେଙ୍ଗେ, ଏଠିକି ଚାଲ। ଦେଖ, ତୁ ସେଠି ଚଢ଼ି ଚଢ଼ି ଆମ ଗାମଲା ଫୁଲରେ, ନହେଲେ ତୋତେ ପିଟିମି ଧରି।